ངའི་གཅེས་པའི་ཡུལ་མི་ཀུན། ཉེ་ཞ་རང་ཚང་མ་ལ་ན་མ་སྐར། ཇུ་ལའི་ཚེས་22འི་ཞག་པོ་ཡང་ན་དེ་རིང་གི་ཞག་པོ་ཀར་གིལ་བི་ཇེ་དི་བ་སི་ཞག་བཟང་ཨིན་ཁན་བོའི་བཞག་སྟེ་འི་ཞག་པོ་ང་ཏང་ཚང་མའི་ཕིའ་ཐེབས་ཏེ་ཡང་ཁག་ཅན་ནི་ཞག་ཅིག་ཨིན་ནོག། ལོ་21གི་སྔུན་ལ་ཇུ་ལའི་ཚེས་26ཡང་ན་དེ་རིང་གི་ཞག་ག་ཀར་གིལ་ལི་དམག་འཐབ་བི་ནང་ང་ང་ཏང་དམག་མི་དཔའ་བོ་གུན་ནིས་རྒྱལ་ཁ་ཆེན་མོ་ལེན་ཏེ་རྒྱ་གར་རི་མདོག་གསུམ་ཕྱར་དར་དགུང་སྔོན་མཐོན་པོའ་སྤར་ར་མཛད་དེ་ཨིན་པིན། འཕྲོ་པ་གུན་ཀར་གིལ་ལི་དམག་འཐབ་པོ་ཀ་ཟུག་གནས་ལུགས་ཤིག་ནང་སོང་ཏེ་བོ་རྒྱ་གར་ལ་ནམ་ཞིག་ཡང་བརྗེད་ཐུབ་ཅེས་མེད་པ་ཨིན་ནོག། པ་ཀི་སི་ཐན་ནི་རང་ངི་ཇུས་ངན་ཆེན་མོ་ལྡིངས་ཏེ་རྒྱ་གར་རི་ས་ཀྱད་ཨ་མའི་ཀ་བདག་བཟུམ་རྒྱབ་ཅེས་སི་བརྩོན་འགྲུས་ཅོས། ཡང་རང་ངི་ཡུལ་ལི་ནང་ང་གནས་ལུགས་སྐྱོ་མོ་ཡོད་ཁན་ནི་སྐོར་ལ་མི་མང་གུན་ནི་ནང་ང་ཡན་བཅུག་ཅེས་སི་ཕིའ་ཇུས་ངན་ཆེན་མོ་ཞིག་ལྡིངས་ཏེ་ཨིན་པིན། ཏེ་དུས་རྒྱ་གར་རི་པ་ཀི་སི་ཐན་དང་ཉམ་པོ་ཁྱིམ་མཚེས་བཟང་པོའི་ཚུལ་ལ་མཛའ་འབྲེལ་བདེ་མོ་བོར་ཅེས་སི་བརྩོན་འགྲུས་ཆེན་མོ་ཞིག་ཅོ་ཡོད་པིན། ཨིན་ནའང་ཟེར་ཅེས་ཤིག་ཡོང་ང་མི་རུ་བ། བའི་རུ་ཨ་ཀ་རན་སབ་ཧི་ཏུ་སོ་ཏོ་ཀར་ཧིད་ཨན་ཧིད་ཏ་ཧུ་སོ། དོན་དག་པོ་ཀ་མི་གུན་ནི་ཅོ་ཚུལ་བོ་ངན་པ་ཡོད། ཏེ་མི་བོའི་ཅང་རྒྱུ་མཚན་དང་དོན་དག་མེད་པ་ཞན་མ་གུན་ལ་ཉན་དགོས་ནོག། འི་ཙོགས་སི་ལྟ་བ་དང་བསམ་ཚུལ་ངན་པ་ཅན་ནི་མི་གུན་ནིས་ཀ་གུན་ནིས་རྒྱལ་ལ་ཞིག་ཅོ་ཨིན་བསམ་མེད་ནའང་ཏེ་གུན་ནི་ཕིའང་དུས་རྒྱུན་གནོད་སྐྱོན་ལེབ་བཅུག་ཅེས་སི་བསམ་པ་ངན་པ་ཞིག་སྐོར་རིན་འདུག་ག་ནོག། ཏེའི་ཕིའ་རྒྱ་གར་རིས་པ་ཀི་སི་ཐན་དང་ཉམ་པོ་མཛའ་འབྲེལ་བོར་ཅེས་སི་བརྩོན་འགྲུས་ཅོ་ཁན་བོའི་ལན་ལ་པ་ཀི་སི་ཐན་ནིས་རྒྱ་གར་རི་བྲང་ངི་ནང་ང་གྲི་བཙུགས་ཅེས་སི་བརྩོན་འགྲུས་ཅོས་ཏེ་ཨིན་པིན། ཨིན་ནའང་ཏེའི་སྟིང་ནེ་རྒྱ་གར་རི་དམག་མི་དཔའ་བོ་གུན་ནི་ཀ་སྤར་ཚལ་དྲག་པོ་སྟན། ཡང་རྒྱ་གར་རི་ཀ་སྟོབས་དང་ཤུགས་གུན་སྟན། ཏེ་བོ་འཇིག་རྟེན་གང་པོའི་གཟིགས་ཏེ་ནོག། ངས་ཉེ་ཞ་རང་ངི་རེ་བ་རག། འི་བོ་ཉེ་ཞ་རང་ངི་བསམ་བློའི་ནང་འཁོར་ཏེ་ཡོད་འགྲོ། རི་མཐོན་པོའི་ཀ་འདུག་ཁན་ང་ཏང་ངི་དགྲ་བོ་དང་ཡོག་ག་འདུག་སྟེ་དམག་འཐབ་བི་ནང་ང་ང་ཏང་ངི་དམག་མི་དཔའ་བོ་གུན་ལ་གཟིགས་ན། འི་དམག་འཐབ་བི་ནང་ང་རྒྱལ་ཁ་རི་མཐོན་པོའི་ཀ་འདུག་ཁན་ལ་མ་ཐོབ་པ་རྒྱ་གར་རི་དམག་མི་དཔའ་བོ་གུན་ནི་སེམས་ཤུགས་དང་སྙིང་སྟོབས་དང་སྤར་ཚལ་དྲག་པོ་སྟན་ཁན་བོ་ཐོབ་སྟེ་ནོག། འཕྲོ་པ་གུན་འི་དུས་ང་ཀར་གིལ་ལ་ཆ་ཅེས་སི་སྐབས་བཟང་པོ་ཐོབ། ཡང་ང་ཏང་ངི་དམག་མི་དཔའ་བོ་གུན་ནི་སྤར་ཚལ་དྲག་པོ་ཡོད་ཁན་བོ་ལྟ་ཅེས་སི་སྐབས་སང་ཐོབ། འི་ཞག་པོ་ངའི་མི་ཚེ་ནང་ཚང་མ་སང་འི་ཏུའ་ཡོང་ཅེས་ཅན་དང་འི་ཏུའ་ལུས་ཤེས་ཅན་ནི་དུས་རིན་ཅན་གུན་ནི་ཁྲོད་ནེ་གཅིག་ཨིན་པིན། དེ་རིང་ང་མཐོང་འདུག་ཡུལ་གང་པོའི་ནང་ང་མི་མང་གུན་ནིས་ཀར་གིལ་བི་ཇེ་དི་བ་སི་འི་ཏུ་དྲན་ནིན་ཅིག་དང་དམག་མི་དཔའ་བོ་གུན་ལ་དད་གུས་གང་ཤན་ཞུ་འདུག། སོ་ཤལ་མི་ཌི་ཡ་བརྒྱུད་དེ་ཧེཤ་ཊེག་ཀ་རེཇ་ཨིན་ཀར་གིལ་དང་ཉམ་པོ་མི་མང་གུན་ནིས་ཀར་གིལ་ལི་དམག་འཐབ་བི་དཔའ་བོ་གུན་ལ་ཕྱག་འབུལ་ཞུ་འདུག། ཡང་ཀ་དམག་མི་དཔའ་བོ་གུན་ཡུལ་དོན་ལ་གྲོངས་ཏེ་དམག་མི་དཔའ་བོ་གུན་ལ་དད་གུས་གང་ཤན་གུན་ནང་ཞུ་འདུག། དེ་རིང་ངའི་ཡུལ་ལི་ཁྲོམ་མི་ཚང་མའི་ཚབ་ཞུས་ཏེ་ང་ཏང་ངི་དམག་མི་དཔའ་བོ་གུན་དང་ཉམ་པོ་ཏེ་དཔའ་བོ་ཨ་མ་ལེ་གུན་ལའང་ཕྱག་འབུལ་ཞུ་ཡོད། ཀ་གུན་ནིས་རྒྱ་གར་ཨ་མའི་འི་ཙོགས་སི་དཔའ་བོ་གུན་ལ་སྐྱེ་བ་རིན་ཅན་གུན་སལ་ལ་མཛད། ངའི་ཡུལ་ལི་གཞོན་ནུ་ཁྱོག་ཐོང་གུན་ལ་ཞུ་བ་ཕུལ་ལད། དེ་རིང་ཉི་མ་གང་པོ་ཀར་གིལ་བི་ཇེ་དི་བས་དང་འབྲེལ་ཏེ་ང་ཏང་ངི་དམག་མི་དཔའ་བོ་གུན་ནི་སེམས་སྟོབས་སི་སྐོར་རི་རུམས་གུན་དཔའ་བོ་ཨ་མ་གུན་ནིས་རང་ཕྲུག་རིན་ཅན་གུན་ཡུལ་དོན་ལ་སལ་ཁན་ནི་སྐོར་གུན་གཅིག་དང་གཅིག་ག་གར་མེད་ཤད་ད་མཛད། ངས་ཉེ་ཞ་རང་གུན་ལ་ཞུ་བ་ཕུལ་ལད། དེ་རིང་ཉེ་ཞ་རང་ངིས་གར་མེད་ www.gallantryAwards.gov.in ནི་ཀ་ནེ་ལོག་མཛད་དེ་གཟིགས་ས་མཛད། འི་ཝེབ་སའིཊ་བརྒྱུད་དེ་ཉེ་ཞ་རང་ང་ང་ཏང་ངི་དམག་མི་དཔའ་བོ་གུན་ནི་སྐོར་ལ་མ་མང་པོ་ལོབ་ཤེས་ལ་ཐོབ་ཨིན། ཏེ་བསླབ་བྱ་གུན་ནིས་ཉེ་ཞ་རང་ངིས་རང་ངི་ཁྲོ་པ་གུན་དང་ཉམ་པོ་ཡང་མཛའ་བོ་ཉེ་ཤོས་གུན་དང་ཉམ་པོ་གྲོས་བསྡུར་མཛད་ན་ཏེ་ནེ་ཁོང་གུན་ལའང་སེམས་ཤུགས་དྲག་པོ་སྐྱེ་ཐུབ་ཨིན། ཁྲོ་པ་གུན། ཀར་གིལ་དམག་འཐབ་བི་རིང་ལ་སྲིད་བློན་ཟུར་པ་སྐུ་གཤེགས་ཨ་ཊལ་བི་ཧ་རི་བཱཇ་པཱ་ཡིས་ལཱལ་ཀི་ལའི་ཀ་ནེ་ཀ་ཞལ་ཏ་བོ་མོལས་ཏེ་བོ་དེ་རིང་ཡང་ང་ཏང་ཚང་མའི་ཕིའ་བསླབ་བྱ་ཆེན་མོ་ཞིག་གི་ཚུལ་ལ་མདུན་ལ་བིང་ཅིག་ཏང་ནོག། ཏེ་དུས་ཨ་ཊལ་ཇི་ཡུལ་ལི་མེས་པོ་གྷན་དྷི་ཇི་བསླབ་བྱ་ཞིག་གི་སྐོར་ལ་ང་ཏང་ཤང་དང་འི་ཏུ་སྐུལ་ལ་མཛད་དེན་པིན། མེས་པོ་གྷན་དྷི་ཇི་བསླབ་བྱ་འི་བོ་ཨིན་ནོག། གལ་ཏེ་སུ་ཞིག་ག་སྐལ་ལ་ཞིག་བྱུང་ཡོད་ན་ཏེ་ནེ་ཁོང་ང་ཅི་ཅོ་གོས་ཡང་ཅི་ཅོ་མ་གོས། ཏེ་བས་རྒྱ་གར་རི་ངལ་བ་ཅན་ནི་མི་གུན་ནི་སྐོར་ལ་བསམ་པ་སལ་གོས། ཡང་ཁོང་གུན་ནིས་འི་བསམ་པ་སལ་གོས། ཁོང་ངི་ལས་ཅོ་ཁན་ནི་ཕན་ཐོགས་པོ་ཏེ་མི་བོ་ལེབ་ཨིན་ན་མི་ལེབ་ཏེ་སྐོར་ལའང་བསམ་པ་སལ་གོས། མེས་པོ་གྷན་དྷིས་ལྟ་བ་བཟང་པོ་ཁུར་ཏེ་ ཡང་བསླབ་བྱ་བཟང་པོ་གུན་གྱེན་ལ་ཕིང་ཅིག། ཨ་ཊལ་ཇིས་ཀར་གིལ་དམག་འཐབ་པའི་རིང་ལ་ང་ཏང་ཡང་བསླབ་བྱ་ཞིག་ཡང་སལ་ཏེན་པིན། འི་བསླབ་བྱ་བརྒྱུད་དེ་ང་ཏང་ངི་ཐག་བཅད་ཁག་ཅན་གུན་ལེན་ཏུས་ང་ཏང་ངི་འི་བོ་བསམ་གོས། ང་ཏང་ངི་འི་ཐག་བཅད་ལེན་ཁན་བོའི་བཞག་སྟེ་ཏེ་དམག་མི་དཔའ་བོ་གུན་ལ་རྩི་བཀུར་ཕུལ་ཉན་ཅེས་ཨིན་ནོག་ག། ཀ་གུན་ནེས་རི་མཐོན་པོ་གུན་ནི་ཀ་ཡུལ་ལི་ཕིའ་རང་སྲོག་རིན་ཅན་གུན་འབེན་ལ་བཙུགས་ཏེ་ཡུལ་ལི་སྲུང་སྐྱོབ་གུན་མཛད་དེ་ཡོད། ཏེ་ནེ་སྐྱོད་དང་ང་ཏང་ངི་ཨ་ཊལ་ཁོང་རང་ངི་གསུང་སྐད་དི་ནང་ང་ཁོང་ངི་བསླབ་བྱ་བཟང་པོ་གུན་ཉན་ན་མཛད་དེན། सभी को याद है कि गांधी जी ने हमें एक मंत्र दिया था। उन्होंने कहा था कि यदि कोई दुविधा हो कि तुम्हें क्या करना है, तो तुम भारत के उस सबसे असहाय व्यक्ति के बारे में सोचो और स्वयं से पूछो कि क्या तुम जो करने जा रहे हो, उससे उस व्यक्ति की भलाई होगी। कारगिल ने हमें दूसरा मंत्र दिया है, कोई महत्वपूर्ण निर्णय लेने से पहले हम ये सोचें कि क्या हमारा ये कदम उस सैनिक के सम्मान के अनुरूप है, जिसने उन दुर्गम पहाड़ियों में अपने प्राणों की आहुति दी थी। ཁྲོ་པ་གུན། དམག་འཐབ་པའི་གནས་ལུགས་སི་ནང་ང་ཏང་སྤེ་ར་གུན་ཟེར་རད་ཡང་ཀ་སྤེ་ར་གུན་སལ་ལད། ཏེ་བོའི་ས་མཚམས་སི་ཀ་སེམས་ཤུགས་དྲག་པོའི་སྒོ་ནེ་ས་མཚམས་སྲུང་སྐྱོབ་མཛད་ཁན་དམག་མི་དཔའ་བོ་གུན་ནི་སེམས་ཤུགས་སི་ཀ་ཁྱད་ཆེན་མོ་ཞིག་ལེབ་བ་ནོག། འི་སྤེ་ར་བོ་ང་ཏང་ངི་ནམ་ཞིག་གང་བརྗེད་མ་གོས། ཏེའི་ཕིའ་ང་ཏང་ངི་སྤྱོད་པ་ང་ཏང་ངི་འབྲེལ་ང་ཏང་ངི་ཞལ་ཏ་ང་ཏང་ངི་བརྗོད་བྱ་ང་ཏང་ངི་ཁྲེལ་ངོ་ཚ་དང་ང་ཏང་ངི་དམིགས་ཡུལ་གུན་ལ་དཀར་མེད་ནང་རྟགས་ཆེན་མོ་བོར་ར་མཛད། ཡང་བརྟག་དཔྱད་གུན་ནང་ཅོ་བ་མཛད། ཅིའ་ཞུ་ན་ང་ཏང་ངི་ཅི་ཅོ་འད་ཅི་ཟེར་རད་ཏེ་བོའི་བཞག་སྟེ་དམག་མི་དཔའ་བོ་གུན་ནི་སེམས་ཤུགས་གུན་མང་ང་དྲག་པོ་ཆེན། ཁོང་ངི་ཆེ་བ་བརྟན་པོ་གྱུར་ཨིན། ཡང་ཡུལ་ཨིན་ན་བསླབ་བྱ་བཟང་པོ་གུན་བརྒྱུད་དེ་ཡུལ་གཅིག་སྒྲིལ་སྐྱོད་དེ་ང་ཏང་ངི་དམག་མི་དཔའ་བོ་གུན་ནི་ཤུགས་གུན་སྟོང་ལྡབ་མང་ང་རྒྱས་ཅུག་ཨིན། ང་ཏང་ཡུལ་ལི་ནང་ང་མོལ་ཅེས་ཤིག་ཡོང་ང་མི་རུ་བ། སན་དེ་ཤག་ཏི་ཀ་ལོ་ཡོ་ག། བར་བར་ལ་ང་ཏང་ངི་སྤེ་ར་གུན་ཧ་གོ་ཅེས་སི་བརྩོན་འགྲུས་སང་ཅོ་བ་མ་ནོག། ཏེ་ཟུག་སྤེ་ར་གུན་སོ་ཤལ་མི་ཌི་ཡའི་ཀ་ལྟ་བསམ་མེད་པ་སལ་ལ་ནོག། ཀ་གུན་ནེས་ང་ཏང་ཡུལ་ལ་གོད་ཀ་ཆེན་མོ་ཞིག་ལེབ་ཅུག་ག་ནོག། ཡང་བར་བར་ལ་ལྟ་བསམ་མ་སལ་ལ་འི་སྤེ་ར་གུན་ཞན་མ་གུན་ལ་ཀ་ལ་མཛད་ད་ནོག། ཀ་བོ་རྫུན་པ་ཨིན་ཁན་བོ་ཧ་གོ་ཅིག་དང་ཞན་མ་གུན་ལ་ཀ་ལ་མཛད་ད་ནོག། ཡང་མདང་དེ་རིང་དམག་འཐབ་པོ་ས་མཚམས་གཅིག་པོའི་ཀ་ནོར་ལ་མ་ནོག། ཡུལ་ལི་ནང་སྟོན་ས་སྣ་ཚོགས་སི་ཀའང་དམག་འཐབ་གུན་འགྲུལ་ལིན་ཅིག་ཨིན་ནོག། ཡུལ་ལི་ཁྲོམ་མི་ཚང་མ་རང་ངི་རྩ་བའི་ལས་འགན་བོ་ཅི་ཨིན། ཏེ་བོ་གནས་ལུགས་ཀགས་པའི་ནང་རི་མཐོན་པོ་གུན་ནི་ཀ་དགྲ་བོའི་ཁ་གནོན་མཛད་དེ་ཡོད་ཁན་ཡུལ་སྲུང་སྐྱོབ་མཛད་ཁན་དམག་མི་དཔའ་བོ་གུན་དྲན་ཨིན་ཅིག་རང་ངི་ལས་འགན་གུན་ཧ་གོ་གོ་ཤེས་པོ་མ་ཁག་ཅན་ཨིན་ནོག། ངའི་ཅོས་པའི་ཡུལ་མི་གུན། བུད་ཀ་ནེ་ཟླ་ཁ་ཅིག་གི་ནེ་ཕར་ལ་ཡུལ་གང་པོ་ཅིག་སྐྱོད་དེ་ཀ་ཟུག་ག་ཀོ་རོ་ན་བའི་རས་སི་ནད་ཡམས་སི་གདོང་ལེན་ཅོས། ཏེ་བོའི་ཐེ་ཚོམ་མང་པོ་ཡོད་ཁན་ཅིག་སེལ་ཏེ་མེད་ཁན་ཅོས་ཏེ་ནོག། དེ་རིང་ང་ཏང་ཡུལ་ལི་ནང་ང་ཀོ་བིད་19ནི་ནད་པ་རྒྱལ་ཁན་གུན་ནི་ཚད་འཇིག་རྟེན་ནི་ཡུལ་གུན་དང་སྤེས་ཏེ་མ་རྒྱལ་ལ་ཡོད་དེ་ནོག། ཡང་ཉམ་པོ་ཉམ་པོ་ཀོ་རོ་ན་བའི་རས་སི་ནད་ཡམས་མི་བཞག་སྟེ་གྲོངས་ཁན་གུན་ནི་གྲངས་ཀ་ཞན་མ་ཡུལ་གུན་དང་སྤེས་ཏེ་མ་ཉུང་ངུན་མ་གཏོགས་མེད་པ་ནོག། འི་ནད་ཡམས་མི་བཞག་སྟེ་མི་གཅིག་གྲོངས་དང་ཏེ་བོ་དངོས་པོའི་ཐོག་ནེ་ཚེར་ཀ་ཅན་ནི་སྤེ་ར་ཞིག་ཨིན་ནོག། ཨིན་ནའང་རྒྱ་གར་ལ་རང་ངི་ཁྲོམ་མི་འབུམ་ཕྲག་མང་པོའི་སྲོག་སྐྱོབ་ཅེས་སི་ནང་མ་ཕྲང་པོ་ལུས་ཏེ་ནོག། ཨིན་ནའང་ཁྲོ་པ་གུན་ཀོ་རོ་ན་བའི་རས་སི་འཇིགས་སྣང་བོ་ད་རུང་ང་ཏང་མདུན་ནེ་མ་བུད་དེ་ནོག། ན་ས་མང་པོ་ཞིག་གི་ནང་འི་ནད་ཡམས་བོ་ད་རུང་མ་ཤུགས་ཅན་དང་ཉམ་པོ་རྒྱས་སིན་ཡོད་དེ་ནོག། ཡང་ང་ཏང་ཚང་མ་ཤང་ཆེན་མོ་ཅོས་ཏེ་བཞུགས་དགོས་ཤེས་པོ་ཐེབས་ཏེའང་མ་ཁག་ཅན་ཨིན་ནོག། ཀོ་བིད་19ནི་འི་ནད་ཡམས་བོ་གོ་ཟུག་ག་ཙམ་ཞིག་འཇིགས་སྣང་ཅན་ནི་ནད་ཅིག་ཨིན་པིན། ཡང་འི་ནད་པོ་མདང་དེ་རིང་ཡང་ཨིན་ན་ཙོགས་ལ་འཇིགས་སྣང་ཅན་ཅིག་ཡོད་དེ་ནོག། ཏེའི་ཕིའ་ང་ཏང་ངི་ནང་རྟགས་ཆེན་མོ་བོར་ར་མཛད་དེ་ཁ་རས་སལ་ཏེ་བཞུགས་ཤེས། མི་ཊར་2སི་རྒྱང་ངི་སོ་ཤལ་ཌིས་ཊེན་སིང་བོར་ཅེས། ཕྱག་གུན་ཡང་ཡང་སིལ་ལིན་བཞུགས་ཤེས། དཀར་མེད་ལ་ཐུ་མི་ཕང་ཅེས། གཙང་སྦྲ་བཞུགས་ཤེས་ཙོགས་གུན་ང་ཏང་ངི་དུས་རྒྱུན་ནི་ལག་ཆ་ཆེན་མོ་ཞིག་ཨིན་ནོག། ཀ་གུན་ནེས་ང་ཏང་འི་ནད་ཡམས་ནེ་སྐྱོབ་ཐུབ་ཅེས་སི་ནུས་པ་ཡོད་དེ་ནོག། བར་བར་ལ་ང་ཏང་ཁ་རས་བཀབས་ཏེ་བཞུགས་ཤེས་ནེ་ཡང་ང་ཏང་འོ་བརྒྱལ་ཆེན་མོ་ཐོང་ང་ནོག། ཡང་ཁ་རས་གུན་ཕུད་ཨིན་སམ་མ་ནོག། ཡང་འི་ཞལ་ཏ་གུན་སལ་ལ་ཅིག་ཁ་རས་གུན་ཐེན་ན་ཛད་ད་ནོག། ཡང་ཏེ་ཏུས་ངས་ཉེ་ཞ་རང་ང་ཞུ་བ་ཕུལ་ལད། ནམ་ཞིག་ཉེ་ཞ་རང་ང་ཁ་རས་སལ་ཏེ་ཡོད་ཟ་ནེ་འོ་བརྒྱལ་སྐྱོད་དད་ན་ཡང་ཁ་རས་གུན་ཕུད་ཨིན་སམ་མད་ན་ཏེ་ནེ་ཏུས་ཉུང་ངུའི་ཕིའ་ཏེ་ཌོག་ཊར་གུན་ནརས་གུན་དང་དུན་ལ་བིང་སྟེ་ཕྱག་ལས་ཛད་ཁན་ཕྲོནཊ་ཝོ་རི་ཡར་གུན་ནི་ཨིད་ཏུ་ཛད་གོས། ཀ་གུན་ནི་ཆུ་ཚོད་8 ནེ་10ཚུགས་པ་ཆད་མེད་ལ་ཁ་རས་གུན་བཀབས་ཏེ་ཕྱག་ལས་གུན་ཛད་དིན་ཞུགས་སད། ཁོང་གུན་ལ་འོ་བརྒྱལ་སྐྱོད་ད་མེད་བ། ཕྱོགས་ཤིག་ནེ་ང་ཏང་ངི་ཀོ་རོ་ན་བའི་རས་སི་རྒྱབ་འགལ་ལ་སེམས་ཤུགས་དྲག་པོ་དང་ཉམ་པོ་དམག་འཐབ་སལ་གོས་ཨིན་ནོག། ཡང་ཕྱོགས་གཞན་ཞིག་ནེ་གཟིགས་ན་བརྩོན་འགྲུས་ཆེན་མོའི་ལྡན་ནེ་ཀ་ནད་ཡམས་ལས་སྣ་སློབ་སྦྱོང་དང་ཅིའི་ལས་འགན་ཞིག་ང་ཏང་ངི་ཛད་དད་ཏེ་གུན་ཤུགས་ཅན་ཛད་དེ་གྱེན་ལ་ཁྱེར་གོས་མ་ཁག་ཅན་ཡོད་དེ་ནོག། ཁྲོ་པ་གུན། ཀོ་རོ་ན་བའི་རས་སི་ནད་ཡམས་མི་ཏུས་སི་ནང་ང་ང་ཏང་ངི་སྒམ་ཡུལ་ལི་ལྗོངས་གུན་ནེ་ཡུལ་གང་པོའི་ཕིའ་ལམ་སྟོན་བཟང་པོ་གུན་སྟན་ན་ཛད་དེ་སྤེ་བོ་བོར་རིན་ཅིག་ཏང་ནོག། སྒམ་ཡུལ་གུན་ནེ་མངའ་སྡེ་གཞུང་ཚིར་གུན་ནེ་ཕྱག་ལས་དྲག་པོ་ཛད་ཁན་ནི་གྲུབ་འབྲས་གུན་སལ་པོ་མངོན་ནིན་ཅིག་ཏང་ནོག། ཇམ་མུ་ཏྲི་ཝ་གྲམ་པན་ཅ་ཡད་དི་མངའ་སྡེ་ཁྲི་པ་བལ་བིར་ཀོར་རིས་ང་ཤད་ཁན་ནང་བཞིན་ཁོང་ངིས་རང་ངི་པན་ཅ་ཡད་དི་ནང་ང་མལ་ས་30ཅན་ནི་ཀོ་རན་ཊིན་སེན་ཊར་ཞིག་ཕེ་ཛད། ཁོང་ངིས་པན་ཅ་ཡད་དི་ནང་ང་འཐུང་ཆུའི་གྲ་སྒྲིག་ཕྱག་གུན་སིལ་ཅེས་སི་ཕིའ་ཆུའི་གྲ་སྒྲིག་གུན་མན་པ། ཁོང་ངི་རང་ངི་སྤུང་པའི་ཀ་སྤྲེ་པམ་གུན་ཁུར་ཏེ་ཝོ་ལན་ཊིར་གུན་དང་ཉམ་པོ་ཉེ་འཁོར་རི་པན་ཅ་ཡད་དི་ན་ས་གུན་ནང་སེ་ནི་ཊའིཛ་ཛད་ཅེས་སི་ཕྱག་ལས་གང་ཤན་ཛད་དེ་ཨིན་ནོག། ཨིན་ན་ཙོགས་ལ་ཁ་ཆུལ་ལི་གན་དར་བལ་ལི་ཅོན་ཏི་ལི་ཝར་པན་ཅ་ཡད་དི་བུ་མོ་མངའ་སྡེ་ཁྲི་པ་ཇི་ཏུ་ནི་བེ་གུམ་མིས་ཁོང་རང་ངི་པན་ཅ་ཡད་དི་ཀོ་རོ་ན་བའི་རས་སི་ནད་ཡམས་མི་རྒྱབ་འགལ་ལ་དམག་འཐབ་ཏང་ཅེས་དང་ཉམ་པོ་ཡོང་སྒོ་སྤེལ་ཅེས་སི་ཕིའང་ཐབས་སང་ཕིང་ཅིག་ཏང་ནོག། ཁོང་ངིས་ཡུལ་ལྗོངས་སི་ནང་རིན་མེད་པ་ཁ་རས་གུན་བཀྲམ་མ་ཛད། ཡང་མི་མང་གུན་ལ་གོས་ཏེ་སལ་ལ་ཛད། ས་བོན་དང་ཀུ་ཤུའི་ལག་ར་གུན་ནང་གོས་ཏེ་སལ་ལ་ཛད། ཀ་བོའི་ཞགས་ཏེ་མི་མང་གུན་ལ་སོ་ནམ་བད་ཀ་དེ་ལས་ཁག་གི་ནང་ཅང་འོ་བརྒྱལ་མི་སྐྱོད། ཨིན་ན་ཙོགས་ལ་ཁ་ཆུལ་ལི་ཨ་ནན་ནག་མུ་ནི་སི་པལ་ལི་ཁྲི་པ་མ་མད་ཨིག་བལ་ལིས་ཁོང་རང་ངི་ཡུལ་ཁག་གི་ནང་སེ་ནི་ཊའི་ཟེ་ཤན་ནི་དགོས་འདོམས་ཡོད་ཁན་བོ་གཟིགས་ཏེ་ཁོང་རང་ངི་བརྩོན་འགྲུས་ཅོ་ཁན་བོའི་ལྡན་ནི་ཀ་སྤྲེ་མེ་ཤིན་ཅིག་སྒོར་50000འི་འགྲོ་སོང་ངི་ཀ་ཛད། འི་ཙོགས་སི་སྤེ་གུན་ཡུལ་གང་པོ་ནེ་ཀྲུ་ཀྲོ་ནེ་དེ་རིང་ང་འབྱོར་ཅེས་ལ་ཐོབ་དུག། ངའེ་ཅེས་པའེ་ཡུལ་མི་གུན། ཐབས་ལམ་དྲག་པོ་གུན་ནི་ལྡན་ནི་ཀ་འི་ཙོགས་སི་རང་བཞིན་ནི་གནས་སྐབས་གུན་སྐབས་ཤིག་གི་ཚུལ་ལ་ལེན་ཏེ་ཡར་རྒྱས་གོང་འཕེལ་ལི་ནང་ང་གྱུར་ཅ་ཁྱོང་ཅེས་སི་རོགས་ཆེན་མོ་ཞིག་ལེབ་བ་ནོག། ང་ཏང་ང་དག་ས་ཀོ་རོ་ན་བའི་རས་སི་ནད་ཡམས་མི་རིང་ལ་ང་ཏང་ངི་ཡུལ་ལི་གཞོན་ནུ་གུན་དང་བུ་མོ་གུན་ནི་རང་ཁྱུད་དང་རྩལ་ལི་ལྡན་ནི་ཀ་བརྟག་དཔྱད་གུན་ཛད་དེ་ཡོད་དེ་ནོག། བི་ཧར་རི་རང་མགོ་རང་ཏོན་ཁན་བུ་མོ་གུན་ནི་མ་དུ་བ་ནི་རི་མོ་ཡོད་ཁན་ནི་ཁ་རས་གུན་ཅོ་ཅེས་གོ་ཟུག་ཛད་དེ་ནོག། ཡང་ཀ་ཁ་རས་གུན་ཐོང་ཨིན་ཐོང་ཨིན་ཅིག་དང་དེ་རིང་ཡུལ་གང་པོའི་ནང་མིང་ཅན་གྱུར། འི་མ་དུ་བ་ནི་རི་མོ་ཅན་ནི་ཁ་རས་སི་མི་མང་གུན་ནི་ཁམས་བདེ་བདེ་མོ་བོར་ཅེས་མ་ཚད་ཉམ་པོ་ཉམ་པོ་ཚེ་ཕིད་དི་ལས་ནི་རྒྱུ་ཞིག་གང་ཕིངས་ཏེ་ནོག། ཉེ་ཞ་རང་ཐུགས་རྒྱུད་ལ་ཡོད་འགྲོ། རྒྱ་གར་རི་བྱང་ཤར་ཕྱོགས་སི་ཡུལ་ཁག་གུན་ནི་ནང་ང་བམ་བུའི་ཤིང་མ་མང་པོ་ཡོང་ང་ནོག། ད་ཏྲི་པུ་ར་ཨ་སམ་དང་མ་ནི་པུར་རི་ལག་བཟོ་པ་གུན་ནི་བམ་བུ་གྱུད་ཏེ་ཚད་དང་ལྡན་པའི་ཝ་ཊར་བོ་ཊལ་དང་ཊི་ཕིན་བོགས་གུན་ཅོ་ཅེས་གོ་ཟུག་ཛད་དེ་ནོག། དེ་རིང་ང་དམིགས་བསལ་ཅོས་ཏེ་ཡུལ་ལི་ལྗོངས་གཉིས་སི་སྐོར་ལ་སྤེ་ར་ཏང་ངིན་དག། འི་ཡུལ་ལྗོངས་གཉིས་ཀ་ཅིག་དང་ཅིག་ཀི་ལོ་མི་ཊར་སྟོང་ཕྲག་མང་པོའི་ཐག་རིང་ཡོད་དེ་ནོག། ཅིག་པོ་ལ་དྭགས་དང་གཉིས་པ་ཀ་ཆ་ཨིན་ནོག། ལེ་དང་ལ་དྭགས་སི་མིང་དུན་ལ་བིང་ང་ཅིག་ལུང་པ་བདེ་མོ་ཡིད་དུ་འོང་བ་དང་རི་མཐོན་པོ་གུན་ནི་དབྱིབས་གུན་ང་ཏང་དུན་ལ་རང་བཞིན་ནི་འཁོར་ར་ནོག། ཡང་ལུང་སྤོ་ལགས་མོ་རྒྱུག་ཁན་གུན་ནི་ཚོར་བ་ཞིག་ང་ཏང་རང་བཞིན་ནི་སྐྱེ་ཐུབ་བ་ནོག། ཏེ་ན་ཙོགས་ལ་གུ་ཇུ་ར་ཏི་ཀ་ཆའི་མིང་ཚོར་ར་ཅིག་ཐག་རིང་ངི་སང་ཐག་རིང་ངི་སྤེ་ཐང་གུན་དང་ཐག་རིང་སང་ཐག་རིང་ཚུགས་པ་སྒོ་ལྕང་ལག་ཚུགས་མཐོང་ས་མེད་ཁན་ཡོད་ཁན་བོ་ང་ཏང་ཚོར་བ་ཞིག་སྐྱེ་ནོག། ཏེ་ཚང་མ་ང་ཏང་དུན་ལ་རང་བཞིན་ནི་འདྲ་པར་གུན་ཙོགས་ལ་འཁོར་ར་ནོག། ལ་དྭགས་སི་ནང་ང་དམིགས་བསལ་ལི་ ཅུ་ལི་ཕ་ཊིང་ཞུས་ཏེ་དམིགས་བསལ་ལི་ཁ་ཟས་ཤིག་ཡོད་དེ་ནོག། ཀ་ཁ་ཟས་སི་ཡུལ་ལྗོངས་སི་རྒྱུ་ནོར་དཔལ་འབྱོར་བོ་གྱེན་ལ་ཁྱེར་ཅེས་སི་ནུས་པ་ཆེན་མོ་ཡོད་དེ་ནོག། ཨིན་ནའང་སྐྱོ་མའི་སྤེ་ར་ཨི་བོ་ཨིན་ནོག། སབ་ལའི་ཅེན་ནམ་ལ་གྱོང་པོ་ཙོགས་དང་གཞན་ཡང་ཚོད་ལྟ་ཆེན་མོ་གུན་ནི་གདོང་ལེན་ཅོ་དགོས་སིན་ཡོད་དེ་ནོག། འི་ཁ་ཟས་གུན་འཕྲོ་བརླག་ག་ཆ་མི་ཅུག་ཅེས་སི་ཕིའ་མདང་དེ་རིང་ང་འཕྲུལ་འཁོར་དང་བཟོ་ཐབས་སོ་མ་ཞིག་ལག་ལེན་ནི་ནང་ཁྱོང་ཡོད་དེ་ནོག། ཀ་བོ་ཌུ་ཨལ་སིས་ཊེམ་ཡང་ན་ Solar Apricot Dryer and Space Heater ཞུ་བ་ནོག། ཀ་བོ་ཕ་ཊིང་ཅུ་ལི་དང་གཞན་ཡང་ཁ་ཟས་དང་ཚོད་མ་གུན་བགོ་སྡོམ་དང་བསྟུན་ཏེ་སྐམ་ཅུག་ཅེས་སི་ཐོག་ག་རོགས་ཆེན་མོ་ལེབ་ཨིན་ཅིག་ཏང་ནོག། སྔོན་ལ་ཕ་ཊིང་ཅུ་ལི་གུན་ཞིང་ངི་ཐ་ཏོ་ཐ་མ་གུན་ལ་སྐམ་ཅུག་ཟ་ནེ་ཏེ་བོའི་བཞག་སྟེ་ཐལ་བ་ཆུ་ཆར་པ་ཕོག་ཅེས་ནེ་ཁ་ཟས་གུན་ལགས་མོ་མེད་ཁན་དང་ཚད་ལྡན་ཅན་ཡོང་ང་མེད་པིན། ཡང་ཕྱོགས་གཞན་ཅིག་ནེ་ཀ་ཅེ་ནང་ང་སོ་ནམ་པ་གུན་ནི་ཌྲེ་གོན་ཕུ་རུཊ་བད་གེད་མཛད་ཅེས་སི་ནང་ང་སྟོད་སྒྲ་ཕུལ་ཅེས་ཅན་ནི་ཕྱག་ལས་གང་ཤན་གུན་མཛད་དེ་ནི་ནོག། ཀ་ཅེ་ནང་ང་ས་ཀྱད་ཉུང་ངུ་ནི་ཀ་ཌྲེ་གོན་ཕུ་རུཊ་ཐོན་སྐྱེད་མང་ང་ཅོ་ཅེས་སི་དང་འི་ཁ་ཟས་གུན་ཚད་ལྡན་ཅན་གྱུར་ཅུག་ཅེས་སི་ཐོག་ག་ཐབས་ལམ་སོ་མ་གུན་བཙལ་ཅེས་སི་ཞིང་བད་པ་གུན་ནི་ཅི་ཉན་གང་ཉན་ནི་བརྩོན་འགྲུས་ཅོ་ནི་ནོག། ཌྲེ་གོན་ཕུ་རུཊ་རི་ཁ་ཟས་པོ་དེ་རིང་ཡུལ་ལི་ནང་ང་མིང་ཅན་གྱུར་ཅིག་ཨིན་ནོག། ཡང་སོ་ནམ་པ་གུན་ནི་འི་ཁ་ཟས་པོ་ཕྱི་ནང་ལ་བཀོལ་ཅེས་མ་འགོ་ཟུག་ཅོས་ཚར་ཏེ་ནོག། དེ་རིང་ཀ་ཅེ་འི་སོ་ནམ་པ་གུན་ནི་འི་བརྩོན་འགྲུས་པོ་ཅོ་ནི་ཡོད་དེ་ནོག། ཡུལ་ལ་འི་ཌྲེ་གོན་ཕུ་རུཊ་པོ་གཞན་མ་ཡུལ་ཅིག་ག་རག་མ་ལོས་ས་རང་བོ་ཤན་ཀ་ཟུག་ག་གྱུར་ཨིན་ཏེ་ཐོག་ག་བརྩོན་འགྲུས་ཆེན་མོ་ཅོ་ནི་ཡོད་ཁན་བོ་ང་ཏང་ཚང་མ་ལ་མངོན་ཅིག་ཏང་ནོག། ཁྲོ་པ་གུན། ཞག་ཁ་ཅིག་གི་སྟིང་ནེ་རཀ་ཤ་བན་དན་ནི་ཞག་བཟང་ལེབ་ཅེས་ཨིན་ནོག། ང་མཐོང་ཅེས་ལ་ཁྲོ་པ་དང་ཡུལ་མི་ཁ་ཅིག་གིས་ད་ལོ་རཀ་ཤ་བན་དན་ནི་ཞག་བཟང་ཐབས་སོ་མ་ཞིག་དང་ཉམ་པོ་རྩི་ཅེས་སི་བརྩོན་འགྲུས་ཅོ་ཨིན་དུག་པིན། ཡང་མི་མང་པོས་ཝོ་ཀལ་ཕོར་ལོ་ཀལ་དང་ཉམ་པོ་ཧྲེན་ཅིག་ཏང་ནོག། ང་ཏང་ཞག་གུན་ང་ཏང་སྤྱི་ཚོགས་དང་ང་ཏང་ཁང་པའི་དུན་ལ་ཁྲོམ་མི་ཞིག་ག་ཚོང་འབྲེལ་གུན་ཐོབ་ཅེས་སི་ང་ཏང་ཀུན་སློང་བཟང་པོ་བོར་ར་ནོག། ཡང་འི་ཚོང་གུན་ཅོ་ཅེས་སི་ཕིའ་ཁོང་གུན་ལ་སྤྲོ་བ་ཞིག་ཡང་སྐྱེ་ཐུབ་ཨིན། ཡུལ་ལི་མི་མང་ཚང་མ་ངའི་རཀ་ཤ་བན་དན་ནི་ཞག་བཟང་དུན་སུས་ཏེ་ཉེ་ཞ་རང་ལྷན་རྒྱས་ལ་བཀྲ་ཤིས་བདེ་ལེགས་ཞུ་ཡོད། ཁྲོ་པ་གུན། ཨོ་གསྟ་ཚེས་7ནི་ཞག་ག་National Handloom Day ཨིན་ནོག། རྒྱ་གར་རི་ཧེན་ལུམ་དང་ང་ཏང་ཧེན་ཌི་ཀྲཕ་ཡང་ན་ལག་བཟོ་དང་བཟོ་ལས་གུན་ལོ་སྟོང་ཕྲག་མང་པོ་ནེ་ཕར་ལ་ཤར་རབས་དང་རྐྱང་ད་འབྲེལ་ཡོད་དེ་ནོག། རྒྱ་གར་རི་བཟོ་ལས་དང་ལག་བཟོ་གུན་ཙམ་ཞིག་ཕྱུག་པོ་ཡོད། སྣ་ཚོགས་ཡོད། ཏེ་གུན་འཇིག་རྟེན་གང་པོ་ཙམ་ཞིག་ཧ་གོ་ཐུབ་ན་ཏེ་ན་ཙམ་ཞིག་ང་ཏང་ངི་བཟོ་ལས་དང་ལག་བཟོ་པ་གུན་ལ་ཕན་ཐོགས་ཆེན་མོ་ལེབ་ཅེས་པོ་རང་བཞིན་ནི་སྤེ་ར་ནོག། ཁྲོ་པ་གུན་དང་དམིགས་བསལ་ལི་གཞོན་ནུ་ཁྲོ་པ་གུན། ང་ཏང་ངི་ཡུལ་ལ་འཕོ་འགྱུར་ཆེན་མོ་ཞིག་ཡོང་ཡོད་དེ་ནོག། ཀ་ཟུག་ག་འགྱུར་བ་གུན་ཡོང་ཡོད། ཀ་ཟུག་ཤུགས་ཅན་དང་ཉམ་པོ་འགྱུར་བ་གུན་ཡོང་ཡོད། ཀ་ཟུག་ལས་ཁག་གུན་ནི་ནང་འགྱུར་བ་ཡོང་ཡོད། གལ་ཏེ་ཀུན་སློང་བཟང་པོའི་ཐོག་ནེ་གཟིགས་ན་ཏེ་ནེ་ང་ཏང་ཚང་མ་ཧ་ལས་ཨིན། ཏུས་ཤིག་ཡོད་པིན་ནམ་སལ་ཡངས་གུན་དང་གཞན་ཡང་ལས་ཁག་གུན་ནི་ནང་ང་རྩལ་པ་གུན་མང་ཆེ་ཁྲོམ་ཆེན་མོ་གུན་དང་ནང་ཚང་ཕྱུག་པོ་གུན་དང་ཡང་མན་ན་སློབ་གྲྭ་ཁང་དང་ཀོ་ལེཇ་དྲག་པོ་གུན་ཡོང་ཡོད་པིན། ད་ཡུལ་ལ་འགྱུར་བ་ཆེན་མོ་ཞིག་ལེབ་ཨིན་ནོག། སྒམ་ཡུལ་ནེ་ཁྲོམ་ཆུང་ངུན་གུན་ནེ་ནང་ཚང་ཕལ་པ་གུན་ནེ་ང་ཏང་གཞོན་ནུ་གུན་གྱེན་ལ་བིང་ཅིག་ཡར་རྒྱས་དང་གོང་འཕེལ་ལི་ལམ་མི་ཀ་སྐྱེད་ལ་ལེབ་ཨིན་ནོག། གོ་ཆོད་གྱུར་ཨིན་ནོག། ཡང་གཞོན་ནུ་གུན་ཚོད་ལྟ་ཆེན་མོ་གུན་ནི་གདོང་ལེན་ཅོ་ཨིན་ནོག། རང་ངི་རྨི་ལམ་གུན་བརྟེན་ཅིག་གྱེན་ལ་བིང་ཨིན་ནོག། ཨིན་ན་ཙོགས་སི་དཔེ་གུན་ང་ཏང་ཉེ་ཐུབ་འཛིན་གྲྭ་12པ་དང་10པའི་རྒྱུགས་སི་གྲུབ་འབྲས་གུན་ནི་གཟིགས་ཤེས་ལ་ཐོབ་ཨིན་ནོག། དེ་རིང་ངི་མན་ཀི་བཱད་དི་སྒྲིག་རིམ་མི་ནང་ང་ཏང་ཨི་ཟུག་བུ་ཚ་བུ་མོ་གུན་དང་ཉམ་པོ་སྤེ་ར་སལ་ཨིན། ཨིན་ན་ཙོགས་སི་བརྩོན་འགྲུས་ཅན་ནི་བུ་མོ་ཀིརྟི་ཀ་མན་ཌལ་བཞུགས་ཏེ་ནོག། ཀིར་ཏི་ཀ་མན་ཌལ་ཧ་རི་ཡ་ན་པ་ནི་པད་ནེ་བཞུགས་ཏེ་ནོག། ཧེ་ལོ་ཀིར་ཏི་ཀ་ཇི་ན་མ་སྟེ། ན་མ་སྟེ། ཨི་ཙམ་འབྲུག་སྒྲ་རྒྱལ་ལ་བིང་ཅེས་པོ་ངས་ཉེ་རང་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ། ཐུགས་རྗེ་ཆེ། ཉེ་རང་ང་དང་དེ་རིང་ང་གཞན་མ་གུན་ནེ་ཊེ་ལི་ཕོན་མ་མང་པོ་མཛད་དེ་ངལ་ལ་འགྲོ། ཡང་མི་མང་མང་པོའི་ཀོལ་གུན་ཆད་མེད་ལ་ཡོང་བ་འགྲོ། ཀ་ས་ལེ། ཡང་ཀ་མི་མང་གུན་ནེ་ཉེ་རང་ང་བཀྲ་ཤིས་བདེ་ལེགས་ཞུ་བད་དེ་གུན་ནང་ཉེ་རང་ཀ་མ་ཧེ་ཕག་ཆེན་མོ་སྐྱེད་འགྲོ། ཡང་ཉེ་རང་ང་ཨི་གུན་ཀ་ཟུག་ཞིག་ཚོར་ར་རག་ལེ། མ་དགའ་བོ་ཚོར་ར་རག་ལེ། ཕ་མ་ཧེ་ཕག་སྐྱེས་པ་ང་ང་རང་ན་ང་རང་ཀ་ཧེ་ཕག་སྐྱེ་རག་ལེ། ཉེ་རང་ཨི་བོ་མོལ་ལ་མཛད་དང་། ཉེ་རང་སུའི་ཀ་ནེ་སྤོབས་པ་ཡར་སྐྱེད་ཆེན་མོ་ཐོབ་ལེ། ང་ཨ་མ་ལེ་ཀ་ནེ་སྤོབས་པ་ཡར་སྐྱེད་ཐོབ་ལེ། ཉེ་རང་ཨ་མ་ལེ་སི་ཀ་ནེ་ཅི་བསླབ་བྱ་གུན་ལེན་ན་མཛད་དད། ཁོང་ངི་མི་ཚེ་ནང་ང་དཀའ་ལས་ཐོང་ང་མཛད་དེ་ཨིན་ནོག་ལེ། དེ་ནང་ཁོང་ངི་སེམས་ཤུགས་མ་ཆག་ག་ཨིན་ནོག་ལེ། ཁོང་ང་ཐོང་སྟེ་ཐོང་སྟེ་སྤོབས་པ་ཐོབ་ལེ། ང་ཁོང་ཙོགས་གྱུར་ཨིན་སམ་མ་རག་ལེ། ཉེ་རང་ཨ་མ་ལེ་རྩམ་པ་སིལ་ལ་མཛད་དེ་ཨིན། ཁོང་ངི་བི་ཨེ་ཅོ་བ་མཛད་དེ་ཨིན་ནོག་ལེ། དེ་ནེ་ཨ་མ་ལེ་ཉེ་རང་ལབ་བང་མཛད་ད་འགྲོ། ཀ་ས་ལེ་ལབ་བད་ལེ། ཨ་མ་ལེ་ང་འཇིག་རྟེན་ནེ་ཚོལ་ཏེ་གུན་ཅོ་ཅེས་སི་སྐོར་ལ་ལབ་བ་མཛད་དད་ལེ། ཨ་མ་ལེ་ཉེ་རང་ཁའང་སྐྱེ་མཛད་ད་འགྲོ་པར་པར་ལ། འོ་ན་ལེ་ཁ་སྐྱེ་མཛད་དད་ལེ། ཉེ་རང་ཆེན་མོ་སོང་སྟེ་ཡོན་ཏན་སློབ་སྦྱོང་ཐོན་ཏེ་སྟིང་ནེ་ཅི་གྱུར་ཉིན་རག་ལེ། ང་ཌོག་ཊར་གྱུར་ཉིན་རག་ལེ། འོ་ལེ་MBBS ཡང་ན་ཌོག་ཊར་ལེ། ཀ་ས་ལེ། ཌོག་ཊར་གྱུར་ཅེས་པོ་ལས་ལ་མོ་ཞིག་མ་ནོག་ལེ། ཉེ་རང་བརྩོན་འགྲུས་ཅན་ཨིན་ཅེས་པའི་བཞག་སྟེ་ཌོག་ཊར་རི་ཌིག་རི་ཐོབ་ཅེས་ཨིན་ནོག། ཨིན་ནའང་ཌོག་ཊར་རི་ཕྱག་ལས་པོ་དགེ་བའི་ལས་ཤིག་ཨིན་ཅེས་པའི་ཌོག་ཊར་རི་མི་ཚེ་གང་པོ་སྤྱི་ཚོགས་སི་ཕི་ཡ་ཞབས་ཕྱི་ཞུ་བ་མཛད་ད་ནོག་ལེ། འོ་ལེ། ཌོག་ཊར་ཞིག་བདེ་མོ་མཛད་དེ་མཚན་གཅིག་གང་རྒྱལ་ལ་མཛད་དེ་གཉིད་སལ་ཉན་ན་མ་ནོག། པར་པར་ལ་ནད་པ་གུན་ནི་ཕུན་ཡོང་ང་ནོག། ཡང་པར་པར་ལ་སྨན་ཁང་ངི་ནེ་ཕུན་ལེབ་ཅེས་པའི་བང་བཏང་སྟེ་སྐྱོད་དགོས་ས་ནོག། དོན་དག་པོ་ལོ་གཅིག་གི་ནང་ང་ཞག་360་རིང་ང་མི་མང་སི་ཞབས་ཏོག་ཅིག་གི་ནང་ང་ཌོག་ཊར་གུན་ཞུན་ཏེ་བཞུགས་ས་ནོག་ལེ། ཨིན་ནོག་ལེ། ཡང་འཇིགས་པའང་ཡོང་ང་ནོག་ལེ། དང་དེ་རིང་ཙོགས་སེ་ཨི་ནད་ཡམས་མི་དུས་ལ་ཌོག་ཊར་ལ་ཚོད་ལྟ་ཆེན་མོ་གུན་ནི་གདོང་ལེན་ཅོ་དགོས་ས་ཨིན་ནོག་ལེ། ཀ་ས་ལེ། ཀིརྟི་ཀ་ཧ་རི་ཡ་ན་རྒྱལ་ཁག་པོ་རྩལ་ཡངས་སི་ནང་ང་ཡུལ་ལི་ཕི་ཡ་དུས་རྒྱུན་སྤོབས་པ་སྐྱེད་བཅུག་ཁན་ནི་རྒྱལ་ཁག་ཅིག་ལུས་ཏེ་ཨིན་ནོག་ལེ། འོ་ལེ། ཉེ་རང་ངི་ཅི་རྩལ་ཡངས་གུན་ནི་ནང་ང་ཁག་ལེན་ན་མཛད་དད། ཡང་ཀ་རྩལ་ཡངས་པོ་ཉེ་རང་ང་བདེ་མོ་ཚོར་རག་ལེ། ང་བཱ་སི་ཀེཊ་བོལ་རྩེད་པིན་ལེ་སློབ་གྲྭའི་ནང་ང་། ཡང་ཉེ་རང་ངི་རྩལ་ཡངས་པོ་ངའང་བདེ་མོ་ཚོར་ལེ། ངས་ཕྱོགས་གཅིག་ནེ་ཉེ་རང་དང་ཉེ་རང་ངི་ཨ་མ་ལེ་ཡ་བཀྲ་ཤིས་བདེ་ལེགས་མ་མང་པོ་ཞུ་ཡོད། ཡང་ཉེ་རང་ངི་ཨ་མ་ལེ་ཡ་ཨི་ཟུག་དཔའ་མོ་ཞིག་གཏམ་ཞུ་བ་མཛད་ཏོག་ཀ་བོས་ཉེ་རང་ང་ཨི་ཟུག་སྙིང་རུས་མཛད་དེ་ཡོན་ཏན་སྦྱང་ཅེས་སི་ནང་སྤོབས་པ་ཡར་སྐྱེད་སལ་ལ་མཛད་ཏོག་དེ་ཕི་ཡ་མ་མང་པོ་བཀྲ་ཤིས་བདེ་ལེགས་ལེ། ཐུགས་རྗེ་ཆེ་ལེ། आइए, अब हम चलते हैं केरला, एर्नाकुलम। केरला के नौजवान से बात करेंगे। Hello. Hello sir, नमस्कार। So Vinayak, congratulations. Thank you, sir. शाबाश विनायक, शाबाश। Thank you, sir. How is the josh? Hi, sir. Do you play any sport? Badminton. Badminton? Yes. In a school or you had any chance to take a training? No, in school we have already get some training from our teachers. So that's, and we get opportunity to participate outside. Wow. From the school itself. How many states you have visited? I have visited only Kerala and Tamil Nadu. Only Kerala and Tamil Nadu. Yes. So would you like to visit Delhi? Yes, sir. Now I am applying Delhi University for my higher studies. Wow, so you are coming to Delhi? Yes, sir. Tell me, do you have any message for fellow students who will give board exams in future? Hard work and proper time utilization. So it's a perfect time management. Yes, sir. So Vinayak, I would like to know your hobbies. First of all, badminton. And then reading. So are you active on social media? No, we are not allowed to use any electronic items or gadgets in the school. So you are lucky. Yes, sir. Well, Vinayak, congratulations again and wish you all the best. Thank you, sir. आइए, हम उत्तर प्रदेश चलते हैं। उत्तर प्रदेश में अमरोहा के श्रीमान उस्मान सैफी से बात करेंगे। हेलो उस्मान, बहुत बहुत बधाई आपको, ढेरों ढेरों बधाई। Thank you, sir. अच्छा, अब उस्मान बताइए कि आपने जो चाहा था वही रिजल्ट मिला कि कुछ कम आया? नहीं, जो चाहा था वही मिला है। मेरे पेरेंट्स भी बहुत खुश हैं। वाह। अच्छा, परिवार में और भाई भी बहुत इतने ही तेजस्वी हैं कि घर में आप ही हैं जो इतने तेजस्वी हैं? सिर्फ मैं ही हूँ। मेरा भाई वो थोड़ा सा शरारती है। हाँ, हाँ। बाकी मुझे लेकर बहुत खुश रहता है। अच्छा, अच्छा। अच्छा, आप जब पढ़ रहे थे तो उस्मान, आपका पसंदीदा विषय क्या था? मैथमेटिक्स। अरे वाह! तो मैथमेटिक्स में क्या रुचि रहती थी, कैसे हुआ, किस टीचर ने आपको प्रेरित किया? जी, हमारे एक सब्जेक्ट टीचर रजत सर, उन्होंने मुझे प्रेरणा दी और वो बहुत अच्छा पढ़ाते हैं और मैथमेटिक्स शुरू से ही मेरा अच्छा रहा है और वो काफी इंटरेस्टिंग सब्जेक्ट भी है। तो जितना ज्यादा करते हैं उतना ज्यादा इंटरेस्ट आता है, तो इसलिए मेरा फेवरेट सब्जेक्ट। आपको मालूम है, एक ऑनलाइन वैदिक मैथमेटिक्स के क्लासेस चलते हैं? Yes sir. हाँ, कभी ट्राई किया है इसका? नहीं सर, अभी नहीं किया। आप देखिए, बहुत सारे आपके दोस्तों को लगेगा जैसे आप जादूगर हैं, क्योंकि कंप्यूटर की स्पीड से आप गिनती कर सकते हैं। वैदिक मैथमेटिक्स की बहुत सरल टेक्निक्स हैं और आजकल वो ऑनलाइन पर भी अवेलेबल होते हैं। जी सर। क्योंकि आपकी मैथमेटिक्स में इंटरेस्ट है, तो बहुत सी नई नई चीजें भी आप दे सकते हैं। जी सर। अच्छा उस्मान, आप खाली समय में क्या करते हैं? खाली समय में सर कुछ ना कुछ लिखता रहता हूँ मैं, मुझे लिखने में बहुत इंटरेस्ट आता है। अरे वाह, मतलब आप मैथमेटिक्स में रुचि लेते हैं, लिटरेचर में भी रुचि लेते हैं? Yes sir. क्या लिखते हैं? कविताएं लिखते हैं, शायरियां लिखते हैं? कुछ भी करंट अफेयर्स से रिलेटेड कोई भी टॉपिक हो, उस पे लिखता रहता हूँ। हाँ, हाँ। नई नई जानकारियाँ मिलती रहती हैं, जैसे जीएसटी चला था और हमारा नोटबंदी, सब चीज। अरे वाह, कॉलेज की पढ़ाई करने के लिए आगे का क्या प्लान बना रहे हैं? सर, मेरा जेईई मेंस का first attempt clear हो चुका है और अब मैं सितंबर के लिए सेकंड अटेम्प्ट में अब बैठूंगा। मेरा मेन एम है कि मैं पहले आईआईटी से बैचलर डिग्री लूं और उसके बाद सिविल सर्विसेज में जाऊं और एक आईएएस बनूं। अरे वाह, अच्छा, आप टेक्नोलॉजी में भी रुचि लेते हैं? यस सर, इसलिए मैंने IT opt किया है। First time batch था आईटी का। अच्छा, चलिए उस्मान, मेरी तरफ से बहुत शुभकामनाएं हैं। और आपका भाई शरारती है तो आपका समय भी अच्छा जाता होगा। और आपके माताजी पिताजी को भी मेरी तरफ से प्रणाम कहिए, उन्होंने आपको इस प्रकार से अवसर दिया, आपका हौसला बुलंद किया। और ये मुझे अच्छा लगा कि आप पढ़ाई के साथ साथ करंट इश्यूज पर अध्ययन भी करते हैं और लिखते भी हैं। देखिए, लिखने का फायदा ये होता है कि आपके विचार में शार्पनेस आती है। बहुत बहुत अच्छा फायदा होता है लिखने से। तो बहुत बहुत बधाई मेरी तरफ से। Thank you sir. आइए, चलिए फिर एकदम से नीचे साउथ में चले जाते हैं, तमिलनाडु। नामक्कल से बेटी कनिका से बात करेंगे। और कनिका की बात तो बहुत ही इंस्पिरेशनल है। कनिका जी, वणक्कम। वणक्कम sir. How are you? Fine sir. First of all, I would like to congratulate you for your great success. Thank you sir. When I hear of Namakkal, I think of the Anjaneyar temple. Yes sir. Now I will also remember my interaction with you. Yes sir. So, congratulations again. Thank you sir. You would have worked very hard for exams. How was your experience while preparing? I was working hard from the start, so I didn't expect this result, but I have written well, so I will get a good result. What were your expectation? 485 or 486, like that I thought, sir. And now? 490. So, what is the reaction of your family members and your teachers? They were so happy and they were so proud, sir. Which was your favorite subject? Mathematics. Oh, and what are your future plans? I am going to become a doctor, if possible, in AFMC, sir. And your family members are also in a medical profession or somewhere else? No, sir, my father is a driver, but my sister is studying MBBS, sir. अरे वाह! So first of all, I will do the pranam to your father, who is taking lot of care of your sister and yourself. It's a great service he is doing. Yes, sir. And it's an inspiration for all. Yes, sir. So my congratulations to you, your sister and your father and your family. Thank you, sir. ཁྲོ་པ་གུན། ཨི་ན་ཙོགས་ལ་ཙམ་ཞིག་གཞོན་ནུ་ཁྱོག་ཐོང་གུན་ཡོད་དོ། ཀ་གུན་ནིས་གནས་ལུགས་ཀག་སྤེ་ནང་རང་སེམས་ཤུགས་དྲག་པོ་དང་ཉམ་པོ་དྲང་པོ་ལུས་ཁན་ནི་རུམས་གུན་ང་ཏང་སྤེའི་ཚུལ་ལ་ལྟ་ཅེས་ལ་ཐོབ་ཅིག་དང་ནོག། ངས་ཙམ་ཐུབ་ཉན་ན་གཞོན་ནུ་བུ་མོ་མང་སང་མང་གུན་དང་ཉམ་པོ་ཞལ་ཁྲད་མཛད་ཅེས་སི་སྐབས་སལ་ལེད། ཨིན་ནའང་དུས་ཚོད་པོ་ནང་ལྟག་ག་བོར་དགོས་ཤེས་པའང་མ་ཁག་ཅན་ཨིན་ནོག། ངའི་ཡུལ་ལི་གཞོན་ནུ་ཁྲོ་པ་གུན་ལ་ངའི་ཡུལ་ལི་མི་མང་གུན་ལ་སྤོབས་པ་སྐྱེ་བཅུག་ཅེས་སི་རང་ངི་སྐོར་ལ་རུམས་གུན་དཀར་མེད་ཁག་ཅན་མཛད་དེ་གསལ་པོ་མཛད། ངའེ་ཅེས་པའེ་ཡུལ་མི་གུན། ཐའེ་གྱ་ཚོ་ཆེན་མོ་གོམས་ཏེ་ཀི་ལོ་མི་ཊར་སྟོང་ཕྲག་མང་པོའེ་ཐག་རིང་ང་སུ་རི་ནམ་ཞུ་ཁན་ནི་ཡུལ་ཞིག་ཡོད་དེ་ནོག། གྱ་གར་དང་སུ་རི་ནམ་མི་འབྲེལ་བོ་མ་ཟང་པོ་ཞིག་ཡོད་དེ་ནོག། ལོ་བརྒྱ་ཕྲག་ཅིག་གི་ཏུས་སི་སང་སྔུན་ལ་གྱ་གར་ནེ་ཁྲོམ་མི་མང་པོ་ཞིག་སུ་རི་ནམ་མ་སྐྱོད་དེ་རང་ངི་ཁང་པ་གུན་རྩིགས་ཏེ་འི་ཡུལ་ལི་ནང་ང་ཞི་ཆགས་སྐྱོད་དེ་ཨིན་པིན། དེ་རིང་ངའེ་ཏེ་རུ་གྱ་གར་རི་ཁྲོམ་མི་གུན་ནི་མི་རྒྱུད་ཡང་ན་མི་རྒྱུད་བཞི་པ་དང་ལྔ་པ་གུན་ནི་རྒྱུད་པོ་ཡོད་ཁན་ནི་སྐོར་ལ་ཁྲོས་ཏེ་ཨིན། དེ་རིང་སུ་རི་ནམ་མི་ནང་ང་མི་གྲངས་སྡོམ་བཞི་ཆའི་ནང་ནེ་རྐྱང་ཆ་གྱ་གར་རི་མི་རྒྱུད་ཡོད་དེ་ནོག། ཉེ་ཞ་རང་ཐུགས་རྒྱུས་ཡོད་འགྲོ། ཏེ་ཡུལ་ལི་སྐད་རིགས་སི་ནང་ནེ་སྐད་རིགས་ཅིག་ཅིག་སུར་ན་མི་ཡང་བྷོཇ་པུ་རི་སྐད་རིགས་ཤིག་ཨིན་ནོག། ངའེ་ཤེས་རིག་སི་མཛའ་འབྲེལ་གུན་ནི་ལྡན་ནེ་ཀ་ང་དང་གྱ་གར་པ་གུན་ལ་ཧེ་བག་ཆེན་མོ་ཞིག་རག། ཉེ་ཐུབ་ཤྲི་ཅན་དྲི་ཀ་པར་སཱད་སན་ཏོ་ཁི་སུ་རི་ནམ་མི་སྲིད་འཛིན་སོ་མ་གྱུར་ཏེ་ནོག། ཁོང་གྱ་གར་རི་མཛའ་བོ་ཆེ་ཤོས་ཤིག་ཨིན་ནོག། ཡང་ཁོང་ངི་ཕྱི་ལོ་2018ི་ནང་གྲ་སྒྲིག་མཛད་ཁན་Persons of Indian Origin Parliamentary Conference ནང་ཁག་ལེན་ན་མཛད་དེ་ཨིན་པིན། སྐུ་ཞབས་ཅན་དྲི་ཀ་པར་སཱད་སན་ཏོ་ཁི་སྲིད་འཛིན་ནི་གོ་ས་དང་གསང་བའི་དབུ་ན་ནམས་ཏུས་སང་སྐི་རི་ཏའི་སྐད་དི་ནང་ཝེ་དའི་སྔགས་དང་ཉམ་པོ་དབུ་ན་ནམས་ས་མཛད་དེ་ཨིན་པིན། ཁོང་ངི་ཨོམ་ཤཱནྟི་ཤཱནྟི་ཤཱནྟི་སྔགས་སྐོར་རིན་ཅིག་དང་གསང་བའི་དབུ་ན་ནམས་ས་མཛད་དེ་ཨིན་པིན། ॐ अग्ने व्रतपते व्रतं चरिष्यामि तच्छकेयं तन्मे राध्यतामि। इदमहं नृतात् सत्यमुपैमि। ངའེ་མེ་དག་པའེ་དུན་ལ་འུ་ན་ཁུར་རད། ང་འི་ཕིའ་སྟོབས་དང་ཤུགས་སལ་ལ་ཛད། ང་ངན་པ་ནེ་སྐྱོབས་ཏེ་ཐག་རིང་ང་ཆ་ཅེས་སི་ཕིའ་ཡང་དྲང་པོའེ་ལམ་མི་ཀ་གྲུལ་ཅེས་སི་ལམ་སྟོན་ཛད། དྲང་པོའེ་ཐོག་ནེ་འི་བོ་ང་དང་ཚང་མའེ་ཕིའ་སྤོབས་པ་དང་ཧེ་པག་ཅན་ནི་སྤེ་ར་ཞིག་ཨིན་ནོག། ངའེ་ཅན་དྲི་ཀ་པར་སཱད་སན་ཐོ་ཁི་ཡ་བཀྲ་ཤིས་བདེ་ལེགས་ཞུ་ཡད། རང་ངི་ཡུལ་ལི་ཞབས་ཏོག་ཞུ་ཅེས་སི་ཕིའ་རྒྱ་གར་པ་ཁྲོམ་མི་བྱེ་བ་130ཕྱོགས་ནེ་ངའེ་ཉེ་རང་ང་ཡིད་སྨོན་བཟང་པོ་ཞུ་ཡད། ངའེ་ཅེས་པའེ་ཡུལ་མི་གུན། འི་ཏུས་པོ་མོན་སུན་ནི་ནམ་ལའེ་ཏུས་ཤིག་ཨིན་ནོག། སྔོན་མའེ་མན་ཀི་བཱད་དི་སྒྲིག་རིམ་མི་ནང་ང་ངའེ་མོན་སུན་ནི་རིང་ལ་རྩོག་པོའེ་ཞགས་ཏེ་ཟུར་མོ་མང་པོ་ཡོང་ཅེས་སི་འཇིགས་པ་ཡོད་ཁན་ནི་སྐོར་ལ་ཁྲོས་ཐུག་ཏེ་ཨིན་པིན། སྨན་ཁང་གུན་ནི་ནང་ནད་པ་གུན་ནི་གྲངས་ཀ་མང་ང་ཆ་ནོག་ཡང་རྒྱས་ས་ནོག། ཏེའི་ཕིའ་ཉེ་ཞ་རང་ངི་གཙང་སྦྲའི་ཀ་ནང་རྟགས་ཆེན་མོ་བོར་ར་ཛད། ལུས་སྟོབས་རྒྱས་ཅུག་ཅེས་སི་ཕིའ་ཨ་ཡུར་ཝེ་དིག་གི་ཐང་གུན་དང་སྨན་གུན་དོན་ནིན་ཞུགས་ས་ཛད། ཀོ་རོ་ན་ཝའི་རས་སི་ནད་ཡམས་མི་རིང་ལ་ང་དང་ཞན་ཡང་ནད་གུན་དང་ཐག་རིང་ང་ཞུགས་གོས། ཡང་ང་དང་སྨན་ཁང་གུན་ལ་སྐྱོད་མི་ཅུག་ཅེས་སི་ཕིའ་རང་ངི་ཁམས་བདེའ་ནང་རྟགས་ཆེན་མོ་བོར་ར་ཛད། ཁྲོ་པ་གུན། མོན་སུན་ནི་ནམ་ལའེ་རིང་ལ་ཡུལ་ལི་ཁག་ཆེན་མོ་ཞིག་ཆུ་ལོག་གི་ཚོད་ལྟ་ཆེན་མོའི་གདོང་ལེན་ཅོ་གོས་སིན་ཅིག་ཏང་ནོག། བི་ཧར་དང་ཨ་སམ་ཙོགས་སི་རྒྱལ་ཁག་གུན་ནི་ནང་ང་ཁག་སྣ་ཚོགས་སི་ནང་ང་ཆུ་ལོག་གི་ཞགས་ཏེ་མི་མང་གུན་ལ་ནགས་བར་དོ་དང་འོ་བརྒྱལ་ཆེན་མོ་ཞིག་ནམ་གོས་སིན་ཅིག་དང་མི་མང་མང་པོ་ཞིག་ནང་མེད་ཁང་མེད་གྱུར་རིན་ཅིག་ཏང་ནོག། དོན་དག་པོ་ཕྱོགས་ཅིག་ནེ་ཀོ་རོ་ན་ཝའི་རས་སི་ནད་ཡམས་དང་ཕྱོགས་ཞན་ཅིག་ནེ་འི་བོ་ཚོད་ལྟ་ཆེན་མོ་ཞིག་ཡོད་དེ་ནོག། འི་ཏུས་སྐབས་ཟུར་པའེ་ནང་ང་NDRF་སྡེ་གུན་SDRF་ཊིམ་དང་སོ་སོ་རང་ཐད་དི་ཚུལ་ལ་ཕྱག་ལས་ཛད་ཁན་སྡེ་ཚང་མ་ཅིག་སྐྱོད་དེ་ཕྱག་ལས་ཛད་དེ་ཕྱོགས་ཚང་མ་ནེ་མི་མང་གུན་ནི་སྲོག་སྐྱོབ་ཅེས་དང་རོགས་རམ་མི་ལས་སི་ནང་ང་ཞུན་ཏེ་ཡོད་དེ་ནོག། འི་རང་བཞིན་ནི་གནས་སྐབས་ངན་པའེ་ནང་ང་ཁྱད་ངན་པ་ལེབ་ཁན་མི་མང་གུན་དང་ཉམ་པོ་ཡུལ་གང་པོ་ཡོད་དེ་ནོག། ཁྲོ་པ་གུན། སྟིང་མ་ང་དང་མན་ཀི་བཱད་དི་སྒྲིག་རིམ་མི་ནང་ང་ཡང་སྐྱར་ཐུག་ཨིན། ཏེ་བོའེ་སང་སྔོན་ལ་རང་དབང་དགའ་སྟོན་ཁྱེལ་ཅེས་ཨིན་ནོག། ད་ལོ་རང་དབང་དགའ་སྟོན་ནི་སྒྲིག་རིམ་མང་ནས་དུག་སོ་སོ་ཞིག་གི་ནང་ང་རྩི་གོས་ཤེས་ཨིན་ནོག། ངའེ་ཡུལ་ལི་ཞུན་ནུ་གུན་ཁྲོམ་མི་ཚང་མ་ལ་ཞུ་བ་ཕུལ་ལད། ང་དང་རང་དབང་དགའ་སྟོན་ནི་ཞག་ག་འི་ནད་ཡམས་ནེ་ཐར་ཅེས་སི་འུ་ན་ཁུར་ར་ཛད། རྒྱ་གར་ཅི་ས་ཐོག་ནེ་རང་བོ་ཅན་ནི་ཡུལ་གྱུར་ཅུག་ཅེས་སི་འུ་ན་ཁུར་ར་ཛད། ཤེས་རྒྱ་སོ་མ་གུན་ལོབ་ཅེས་དང་ལབ་ཅེས་སི་འུ་ན་ཁུར་ར་ཛད། རང་ངི་ལས་འགན་གུན་ཅོ་ཅེས་སི་འུ་ན་ལེན་ན་ཛད། ང་དང་ངི་རྒྱ་གར་དེ་རིང་ཀ་ཟུག་ཡར་རྒྱས་གོང་འཕེལ་ལི་ལམ་མི་ཀ་སྐྱེད་ལ་ལེབ་ཨིན་ཡོད། ཏེ་བོ་སྐྱེས་བུ་དམ་པ་གུན་ནི་སྨོན་ལམ་མི་ཞགས་ཏེ་ཨིན་ནོག། ཀ་གུན་ནི་ཡུལ་ཞངས་ཅེས་སི་ཕིའ་རང་ངི་མི་ཚེ་གང་པོ་སལ་ཏེ་ཨིན་པིན། ཏེན་ན་སྐྱེས་བུ་དམ་པ་གུན་ནི་ཁྲོད་ནེ་ཅིག་ཅིག་ལོག་མཱན་ཡ་ཏི་ལག་ཞུགས་ཏེ་ནོག། ཕྱི་ལོ་2020འི་ཨ་ག་སི་ཚེས་1གི་ཞག་ག་ལོག་མ་ནི་ཡ་ཏི་ལག་ཇི་གྲོངས་ཞག་བརྒྱ་པ་ཁེལ་ཅེས་ཨིན་ནོག། ལོག་མ་ནི་ཡ་ཏི་ལག་ཇིའི་སྐུ་ཚེ་ང་ཏང་ཚང་མའི་ཕི་ཡ་སེམས་ཤུགས་དྲག་པོ་སྐྱེ་བཅུག་ཅེས་སི་ནུས་པ་ཞིག་ཡོད་དེ་ནོག། ང་ཏང་ཚང་མ་ཁོང་ངི་མི་ཚེ་ཀ་ནེ་བསླབ་བྱ་མང་པོ་ཞིག་ལེན་ཐུབ་ཅེས་ཨིན་ནོག། སྟིང་མ་མན་ཀི་བཱད་དི་སྒྲིག་རིམ་མི་ནང་ང་ཏང་ཐུག་ཟ་ནེ་ཡང་ཞལ་ཏ་མང་པོ་སལ་ཨིན། ཡང་འཛོམས་ཏེ་ཤེས་རྒྱ་སོ་མ་ཀུན་ལབ་ཨིན། ཉེ་ཞ་རང་ཚང་མ་རང་ངི་ཁམས་བདེ་ཡ་ནང་རྟགས་ཆེན་མོ་བོར་ར་མཛད། ཉེ་ཞ་རང་ངི་རང་ངི་ནང་ཚང་ཀུན་ལ་ནང་རྟགས་ཆེན་མོ་བོར་ར་མཛད། སྐུ་གཟུགས་དྲང་པོ་བཞུགས་ས་མཛད། ཁྲོམ་མི་ཚང་མ་ལ་ཡོང་ཅེས་ཅན་ནི་དགའ་སྟོན་ཀུན་ནི་ཕི་ཡ་མ་མང་པོ་བཀྲ་ཤིས་བདེ་ལེགས་དང་མ་མང་པོ་དྷན་ནྱ་བཱད།